เจซูรอရှင်เอกมหาปันฑิตมโหสถยารพญาจีอมราปุราမြို့မင်္ဂလာကျိတ်တာဓမ္မယုံကြီးဘောတွင်27ရက်16ခုနှစ်၌ဟောကြားဆုံးမတော်မူအပ်သောရှင်အနုရာဒရဟန်းအားဒိဋ္ဌိနှင့်ဝိသိကိစ္စခွာပေးဖို့တရားတော်ငါးပါးလို့အကျဉ်းချုပ်မှတ်ထားလို့ရှင်ဖြင့်နေရာကြတာပဲ ဒါကောင်းနေဝရဏတရားငါးပါးကိုဒကာဓမ္မတွေကဖယ်နိရှာနေနေသေးနေကမရလို့ရှိရင်ဗေနိနေမှာမဉ္ဇဏ်ဖုန်ဉဏ်နိဗ္ဗာန်ကိုမရနိုင်ဘူးလို့အင်္ဂုတ္တပါဠိတော်ကြီးများမှာဟောထားတယ်။ဒါကြောင့်ကာမဆန္ဒနိဝရဏဆိုတာဒကာဓမ္မတွေနားလည်မှုနဲ့ရှိပါကြည့်တော့ဆိုတော့လောဘကိုဆိုသည်။ဒီလောဘရှိနေလို့ရှိရင်ကျွေးတင်နေတဲ့ပုဂ္ဂိုလ်နဲ့တူတယ်လို့ပြောခဲ့နော်။ ကျွေးတင်နေတဲ့ပုဂ္ဂိုလ်ဒီကားလို့ရှင်ဖြင့်ဒကာဓမ္မတို့ကျွေးရှာသွားရတာနဲ့ကျွေးဆရရတာနဲ့ချင်းကုန်ပြီးဒကာရနေတော့ကြောင့်မတရားဖို့တရားရောက်ကြောင်းတွေကိုကြိုးစားနိုင်ပါမလားလို့မေးလို့ရှင်ဖြင့်ကျွေးအရေးကြီးနေတာနဲ့ပဲအမှထုတ်လောဘအားကြီးနေတဲ့ပုဂ္ဂိုလ်များလည်းဘယ်နည်းနည်းမှမဉဏ်ဖုန်ဉဏ်မရနိုင်ဘူးလို့ဆိုတာပါပဲ ญาวาระนิวรณะဆိုတာဒကာဓမ္မတွေနားလည်မှုနဲ့ပြည့်ရင်ဒေါသပါပဲဒေါသငငယ်ငယ်ဖြစ်စေကြီးကြီးဖြစ်စေဒကာတိတို့ဒကာကျွယ်လို့ဘူးလားဘူးလို့သူရှိနေလို့ရှင်ဖြင့်မဉဏ်ဖုန်ဉဏ်ဆိုတာဝင်ခွင့်ကိုမရအောင်ပြိပင်တာပဲမှန်ပါဗျာဒုက္ခရောဂါရတဲ့ပုဂ္ဂိုလ်နဲ့တူတယ်လို့ဇာရသက်ကိုဟောခဲ့ပါတယ်မှန်ပါဗျာဒုက္ခရရတဲ့ပုဂ္ဂိုလ်ဒီခြေကံဝါကံကိုတိုင်ကြတယ်လ
ยอกาศีเดปกุมาเสกุเสกงเสมมสัตตัญญาโตแลคะอัมเมติกาลาเนโลมสะฉันตระโดดาชีวิสมะเพียงแลตรอกงโลกุเมรันกั่นกั่วต้อจอกนิพพานะเตยาโลเวสารตะฮ้อไล่บาเรกอมเมริกาต้องตันบาผิดะทีนะเมริกาโตยาโซดาทีนะเมริกาบานากาลันโลสุต้อจอก အကျဉ်းဆောင်ကြနေတဲ့ပုဂ္ဂိုလ်များပြင်ပမှာနှစ်ခါဘွဲသွင်းတယ်ဘယ်လိုပင်တပြုံးပြုံးနဲ့တုံးဒီခပ်ပြီးနေကြညားတော်လဲသူနဲ့ဆိုင်ွက်မရပါဘူးမှန်ပါဘူးဒီနာမိတ်တော်ဝင်တဲ့ပုဂ္ဂိုလ်လည်းဘယ်နည်းနဲ့မှမညံဖုန်ညံကိုအားထုတ်နိုင်တဲ့မညံဖုန်ညံခြေစည်းပြီးတဲ့ဥပဒနာညံတယ်လာနိုင်ကြပါမှန်ပါဘူးဒါကြောင့်သူ့လည်းထောင်ကြနေတဲ့တူတူတယ်လို့ အစာရတကိုဟောခြင်းကြောင့်ဌိနမိတ်တာကိုလည်းမပယ်မဖြစ်ဘူးဆိုတဲ့တရားတွေအပါအဝင်မဲ့ဖို့တားရတဲ့တရားတွေအပါအဝင်လို့သေသေချာချာမှတ်ပါမှန်ပါဘူးနောက်လင်းနာဘကဥဒိစ္စကုက္ကုစနိဝရဏဥဒိစ္စဆိုတာစိတ်ကိုထားရမနေဘဲနဲ့ဟောပြဒီပြနေတဲ့ဥဒိစ္စကုက္ကုစဆိုတာလည်းပြုတ်ပြီးတော့ဒုစရိုက်မပြုတ်သေးတဲ့ဒုစရိုက်တွေကိုမဟုတ်တာတွေရှောက်ပြီးတကာက တွေ့ပြီးတကယ်လားနေသောကြောင့်လဲသူတော်ကောင်းလို့လုတ်ဖြစ်သေးရဲ့ထိုကဲတော့မလုတ်ဖြစ်သောကြောင့်လဲသူ့ကိုလဲတကယ်ဓမ္မတွေကမှတ်ပါမညံဖုန်ညံဝန်းကမရအောင်တားမြစ်တဲ့ခြင်းကြောင့်ဘုရားတရားနဲ့လွဲရတဲ့နိဗ္ဗာန်တရားလို့ပဲမှတ်ထားပါနောက်ပြင်စမမြောက်ဖြစ်တဲ့ဝိသိကိစ္စဆိုတာကတော့ဝိသိကိစ္စကန္တာရောဝါလို့ခေါ်လိုက်ပြန်တယ် ဝိသိကိစ္စရှိတဲ့ပုဂ္ဂိုလ်များမှာခရီးသွားတဲ့အခါကြာလို့ရှိရင်နန်းသွားတဲ့အခါကြာလို့ရှိရင်တော်တဲ့တောင်နဲ့သွားတဲ့အခါချွတ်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 ဆိုလို့ရှိရင်ကိုသွားမဲ့ခရီးကိုနောက်ပြန်ပြီးဆုတ်ချင်လဲဆုတ်လိုက်။အဲသွားမှတော်မယ်ဆိုပြီးရှေ့တို့ရင်လဲတို့လိုက်။တို့တော့သူ့အတွက်ကရှေ့တလန်တို့လိုက်နောက်တလန်ဆုတ်လိုက်အဲချွတ်ချွတ်ချွတ်ဆိုလို့ရှိရင်တည်းလားတပယ်လားကြာလား ဆိုပြီးကလည်းနောက်ပြန်ဆုတ်လိုက်မသွားဖြစ်လို့ရှိတိုးလိုက်ချွတ်ချွတ်ချွတ်မြည်လိုက်နောက်ပြန်ဆုတ်လိုက်ခရီးကြွယ်တကတိတ်တို့ခရီးပေါက်ပါမလားပေါက်ပါဘူးဝိသိကိစ္စဆိုတဲ့တရားကခရီးကဲသွားတဲ့ပုဂ္ဂိုလ်နဲ့တူပါတယ်ရှင်းတလန်တို့နောက်တလန်ပြန်ဆုတ်ပါဒါကြောင့်ဝိသိကိစ္စဆိုတဲ့တရားဒီခရီးကဲသွားသောပုဂ္ဂိုလ်များမရောက်နိုင်ပြီတဲ့ကဲ့သို့ဝိသိကိစ္စရှိနေလို့ရှိရင်
ဖျားမဟုတ်ကြလားဖျားမဟုတ်ဘူးလားလို့ဆိုလို့ရှိရင်လေ
သူဟောတဲ့တရားလုတ်ဖြစ်ပါအောင်လုတ်ဖြစ်ပါဘူးတရားပေါ်တန်တရားရှင်ဒီတရားဒီကားလို့ဆိုလို့ရှင်ရှင်မှန်မှန်မှန်ရမှန်မှန်ပဲနေလိမ့်မလားလို့တန်တရားဝင်လာရင်ကောလုတ်ဖြစ်ပါဘူးမလုတ်ပြမညာဘုံညာမရဘူးမရပါဘူးတန်ခါရရတန်ခါမှာဟုတ်ကြလားလို့တန်ခါရကိုပေါ်မှာလဲတန်တရားရှိလို့ရှင်လေတရားဓမ္မတွေသူဟောတဲ့တရားလုတ်ဖြစ်ပါအောင်လို့မလုတ်ဖြစ်ပြန်လို့ရှင်လေ မညာဘုံညာတမတာမိမိကြင့်နေတဲ့ဝိပဿနာအလုပ်ကြီးတစ်ခုရှိပါတယ်အဲဒီဝိပဿနာအလုပ်ကြီးကလုံးသာလုံးနေရတယ်ကိုတရားကဟုတ်မှာဟုတ်ကဲ့လားမဟုတ်ပဲမြန်နေကြည့်မလားလို့သုံးပြန်လို့ရှင်းရင်လဲကြင့်နေတဲ့တရားပေါ်သံသယခံပြန်လဲရှင်းတလန်းတို့လိုက်အထုတ်ကြည့်လိုက်ဟုတ်သေးမထင်ပါဘူးဆိုရရဆဲထားလိုက် ဒီလိုတရားပေါ်ရင်ကျင့်နေတဲ့အကျင့်ပေါ်မှာလဲသံသယရှိလို့ရှိရင်လဲဝိသိကိစ္စပဲမဉ္ဇဏ်ဘုံညာတာတာပဲလို့မှတ်ပါပရိစ္ဆာသမုပ္ပါဒ်ရှေ့အကြောင်းကိုနားမလဲလို့ရှိရင်လဲအဝိဇ္ဇာသင်္ခါရကလာခဲ့တယ်ဆိုတဲ့အကြောင်းကိုနားမလဲလို့ရှိရင်လဲငါဘက်ကလာပါလိမ့်မလဲဆိုတော့မနေ့ကပြောခဲ့တဲ့တက္ကະရတိနဲ့ဝိသိကိစ္စတွေမလာဘူး ယခုငါဘာဖြစ်နေပါလိမ့်မလဲလို့ကိုယ်ယခုဖြစ်စေဘုံမှာသံသယရှိပြန်လဲတရားထုတ်လို့မရပါဘူး။အနာကငါဘာဖြစ်ဥမှာပဲလို့သံသယရှိနေရင်ရောမရပါဘူး။ပရိစ္ဆာသမုပ္ပါဒ်ကြီးကိုမကြည်မမောနားမလဲပဲနဲ့ဝိပဿနာအလုပ်ကြိုးစားနေပြန်လို့ရှိရင်လဲတဲ့တရားဓမ္မတို့ဘယ်နည်းနဲ့မှမဖို့နိဗ္ဗာန်မရနိုင်ဘူး။ဝိသိကိစ္စဝင်မြန်တာပဲတဲ့ အဲ့ဒါပရိစ္ဆေသမုပ္ပါဒ်လည်းရှင်းရှင်းလင်းလင်းရှိအောင်နားကြရမယ်နော်အဲ့ဒါအဘိဓမ္မာနည်းနဲ့တော့ယုံမှားခြင်းရှိပါလို့မှတ်လိုက်ပါအဲ့ဒါတရားဓမ္မတို့ဒီယုံမှားခြင်းလွန်မြောက်ဖို့ရပရိစ္ဆေသမုပ္ပါဒ်ကတည့်တူတရားကျွဲတို့ဥလာဘူးတို့အလွန်ရေးကြည့်ရေးကြည့်ပါအလွန်ရေးမကြည့်ဘူးလားရေးပါအဲ့ဒါကြောင့်ယနေ့နိဗ္ဗာန်တရားငါးပါးလည်းသိမ်းရမယ်ကျုံးရမယ်ပေါင်းစုံပြီ
ali mai so da da ga ra ma ri pat tha ba na bu wa la khana 5 ba shi ai ri khana 5 ba de ma ko khana ba ma ma ti de avaisa chang pyu jan da lo pyu de tin kha ra ri ma lou pe ho na bu wa ga avaisa tin kha ra vinyan na yuk ti chang ယခုဘုရားမှာသင်္ခါရဖြစ်เสียဝိညာဏဆိုတဲ့ခန္ဓာ၅ပါးပေါ်မလားပေါ်ပါဘူးအင်းတရားဓမ္မတို့နောက်ဘုရားခန္ဓာ၅ပါးပေါ်၌ဘာမှမသိခဲ့တဲ့အဝိဇ္ဇာသင်္ခါရတွေလုတ်ခဲ့ကြအဝိဇ္ဇာသင်္ခါရတွေလုတ်တော့ဒီဘုရားမှာဝိညာဏယုတ်တလနာဖတ်တဝေဒနာဆိုတဲ့ခန္ဓာ၅ပါးကြီးပေါ်လားမပေါ်လားဘုရားအဲ့ဒီခန္ဓာ၅ပါးပေါ်မှာဘာမှမသိပြန်ဘူးဒုက္ခသစ္စာသမုဒယသစ္စာနိရောဓသစ္စာ၄ရှိနေတာလေလောက်ရမယ်လို့ဒီမလို့ခဲနဲ့ဒီခန္ဓာ၅ပါးကိုပုဂ္ဂိုလ်လေးရောတ attva လေးရောလို့ဒီလိုရှိပြီးဒီကရာမသိအောင်နေပြန်တော့လေဒီခန္ဓာ၅ပါးကပေါက်ပွားလာတဲ့အဝိဇ္ဇာပစ္စုပန်ခန္ဓာငရဲမှာပေါက်ပွားလာတဲ့အဝိဇ္ဇာကမလာဘူးလားမလာဘူးဗျာဝါလာပြန်လို့ရှိရင်ဝိဇ္ဇာဖြစ်เสียသင်္ခါရကပစ္စုပန်ခန္ဓာကဒကာဓမ္မတွေတဲ့မပေါ်ပေဘူးလားမပေါ်ပါဘူးပေါ်ပြန်တော့လေအနာကဖြစ်တဲ့ဝိညာဏယုတ်သလနာဖသဝေဒနာဆိုတာခန္ဓာ၅ပါးတွေမပေါ်ဘူးဟောပေါ်မှာပဲတဲ့အနာခန္ဓာ၅ပါးလည်းပေါ်မှာပေါ်လို့ရှိရင်အနာခန္ဓာ၅ပါးမသိပြန်ဘူးဆိုလို့ရှိရင်လားဝိညာဏသင်္ခါရလုံးမလုံးဒါဖြင့်အဝိဇ္ဇာလုံးပြန်လို့ရှိရင်သင်္ခါရလုံးနေမှာပဲမလုံးပြီသင်္ခါရနှစ်ခုဖြစ်တော့အင်းဒါဖြင့်ဒီလိုသွားကြအောင်ဆိုဒကာဓမ္မတို့အတိတ်ဘဝကဝိညာဉ်သင်္ခါရကြောင့်ပစ္စုပန်ခန္ဓာပေါ်လာပစ္စုပန်ခန္ဓာပေါ်မှာသံသယရှိတာနဲ့ဝိညာဉ်သင်္ခါရတွေပြန်ပေါက်ပွားပစ္စုပန်ခန္ဓာကဝိညာဉ်သင်္ခါရပေါက်ပွားတာနဲ့အနာဂတ်ဘဝမှာခန္ဓာ၅ပါးဝိညာဉ်နာယသလနာဖတ်တာဝိညာဉ်တွေမလာဘူးမလာပါဘူးအဲ့ဒီအနာဂတ်ခန္ဓာ၅ပါးမှာလည်းသစ္စာတွေမသိသံသယတွေရှိပြန်တာနဲ့ဘာတွေပေါက်ပွားမှထင်ကြတယ်ဒါဖြင့်ဒကာဓမ္မတို့အဝိဇ္ဇာသင်္ခါရခန္ဓာဒီခန္ဓာမရှင်းမလင်းမြန်တော့အဝိဇ္ဇာသင်္ခါရနောက်ခန္ဓာမလာဘူးအဲ့ဒီလာတဲ့ခန္ဓာမရှင်းလင်းမြန်တော့လည်းပါလာအောင်မထင်ကြဘူးအဝိဇ္ဇာသင်္ခါရလို့ပြန်တော့နောက်ခန္ဓာ၅ပါးပေါ်ပြီဘူး
Kain, Dabin, Dagaramaru. Jitu lehnira, Avijja Dengara Khanda. Dagakana namale janane, Avijja Dengara Nududiya Khanda Malabu. Nududiya Khanda go, Vama namale ujjian lama jian, Tandiya lama shende, Dwe, Bari Pola me chenja. Avijja Dengara shiro shen, Dengara vishya vinyana sura khananga vajiya. Pola umma vishura, Dagaramari. ဒေသညာနဲ့လည်းစဉ်းစားတဲ့ခါကျတော့ခန္ဓာအပေါ်၌သံသယရှိနေတာနဲ့ပါဝိဇ္ဇာသင်္ခါရတွေကြီးပေါက်ပွားတယ်။အဲဒီဒုက္ခဒေသခန္ဓာကြီးပေါ်လာတယ်။အဲဒီဒုက္ခဒေသခန္ဓာကြီးကိုမသိတာကဝိဇ္ဇာပြည့်ပြင်တာကအဲသင်္ခါရပြည့်တာကသင်္ခါရဖြစ်ပြန်တာနဲ့အနာကခန္ဓာ၅ပါးဆိုတာကြီးပေါ်ရတယ်။ လကောင်းနာရောခန္ဓာ၅ပါးလည်းဘယ်လိုမှဖြစ်ပြလည်းမသိဒုက္ခဒေသလည်းမသိတဲ့အဝိဇ္ဇာကလာပြန်တယ်။လာပြန်တော့သင်္ခါရတွေဆက်ပြီးမလာဘူးလား။လာတော့ဒကာဓမ္မတွေကစဉ်းစားဝိုင်းနေတော့တာပဲ။မဝိုင်းသေးဘူးလား။ဝိုင်းနေတဲ့အတိတ်ကအဝိဇ္ဇာသင်္ခါရကြောင့်ပြစ္ဆုတ်ပံခန္ဓာ၅ပါးဖြစ်တယ်။ပြစ္ဆုတ်ပံခန္ဓာ၅ပါးကိုမသိတဲ့အဝိဇ္ဇာသင်္ခါရကြောင့်အနာကခန္ဓာ၅ပါးပေါ
ီမဝိုင်းဝိုင်းတဲ့အရိပ္ပာယ်မရောက်ဘူးလားဒါဖြင့်ဒီလိုသွားကြဆိုတော့တဲ့ပရိစ္ဆေသမုပ္ပါဒအကျဉ်းလှည့်ပြလိုက်ပါတဲ့တင်းနံပါဝိဇ္ဇသင်္ခါရကြောင့်နှင်းနံပါခန္ဓာဖြစ်နှင်းနံပါခန္ဓာဟူတန်လျာရှိတာ ਨੇ တဲ့သုံးနံနှင်းနံပါအဝိဇ္ဇသင်္ခါရမပေါက်ပွားဘူးအဲ့ဒါနှင်းနံပါဝိဇ္ဇသင်္ခါရကြောင့်သုံးနံပါခန္ဓာအနာခန္ဓာကြီးမလာဘူးလားအဲ့ဒီခန္ဓာကြီးကိုမသိမှုအဝိဇ္ဇအုပ်ချုပ်ပြန်တော့သင်္ခါရအလုပ်တွေမလုပ်ပြေဘူးလားလုပ်တော့ဘိုးတဲ့လေးနံပါဒဂရမရေခန္ဓာကြီးကမပေါ်ပါဘူး။လေးနံပါတ်ခန္ဓာရဲ့အဝိဇ္ဇသင်္ခါရပေါက်ပြန်တော့ငါးနံပါတ်ခန္ဓာ။ငါးနံပါတ်ခန္ဓာမသိပြန်တော့ဘာတွေပေါက်ပွားလာပြန်။ဒါဖြင့်အဝိဇ္ဇသင်္ခါရရဲ့ခန္ဓာရဲ့မသိတဲ့အဝိဇ္ဇသင်္ခါရရဲ့ခန္ဓာရဲ့သဘောကျ။၎င်းကပေါက်ပွားတဲ့အဝိဇ္ဇသင်္ခါရရဲ့ခန္ဓာရဲ့ဒီလိုကြည့်တယ်မလို့အဲ့ဒါကြောင့်ဘယ်ခါမှဘုရားတရားဝင်ခွင့်မရဘူးဆိုတဲ့အဓိပ္ပာယ်ရှင်းမလားရှင်းပါဘုရားဒါကပရိစ္ဆာသမုပ္ပါဒ်ကြီးမရှင်းတဲ့အတွက်ဖြစ်ရပါတယ်အခုတော့ဖြင့်တရားဓမ္မတွေကပရိစ္ဆာသမုပ္ပါဒ်ဘုန်းကြီးရဲ့ရှင်းပြတော့အဝိဇ္ဇသင်္ခါရကြောင့်ဘာသစ္စာဖြစ်တုံးအဲဒုက္ခသစ္စာမသိလို့ရှင်းအဝိဇ္ဇသင်္ခါရပြန်လာမယ်ပြန်လာလို့ရှိရင်ခန္ဓာ၅ပါးဒုက္ခသစ္စာတရားကြီးပေါက်ပွားအောင်ပါအဲ့ဒီပေါက်ပွားတဲ့ခန္ဓာ၅ပါးဒုက္ခသစ္စာတရားမသိပြန်ရင်ဘာပေါက်ပွားမယ်ထင်ကြအဝိဇ္ဇာသင်္ခါရရှိပြန်တော့ခန္ဓာ၅ပါးဒုက္ခသစ္စာတရားကြီးပေါက်ပွားလာလိမ့်မယ်အဲ့ဒီပေါက်ပွားလာတဲ့ခန္ဓာ၅ပါးကိုတခါတခါဓမ္မတရားမသိပြန်တော့ဘာလာအဲ့ဒါဖြင့်တရားစစ်တော်တရားဥလာဘူးလို့တရားကျွယ်အဲသံဃာနေခဲ့ရတာဒီတိုင်းပါလားခင်ဗျာဆိုတော့မပေါ်သေးပေါ်ပါဗျာသံဃာနေခဲ့ရတာသိပါပါဗျာခန္ဓာမသိလို့ဘာလာတော့ဒုက္ခပါဗျာအဝိဇ္ဇာသင်္ခါရလာတယ်အဝိဇ္ဇာသင်္ခါရလာလို့ခန္ဓာပေါ်ပြန်တယ်အဲ့ဒီခန္ဓာမသိပြန်တဲ့ဘာလာပြန်ဒုက္ခပါဗျာအဝိဇ္ဇာသင်္ခါရလာတော့ဘာပေါ်ပြန်လဲဒီခန္ဓာကြီးတခါသစ္စာရဲ့လို့မသိပြန်တော့ဝိဇ္ဇာသင်္ခါရဝိဇ္ဇာသင်္ခါရလာပြန်တော့နောက်တော့ဘာပေါ်ပြန်အဲ့ဒီခန္ဓာကိုပဲဖြောင်းမောင်းနဲ့နိဗ္ဗာန်မရလို့မသိပြန်ဘူးဒုက္ခသစ္စာလို့မသိပြန်တော့မသိတဲ့ဝိဇ္ဇာနဲ့သင်္ခါရလာအောင်ဒါဖြင့်ဘုရားရှင်ကိုရမေကြီးမင်းတို့ကသတ္တဝါအစရှာမတွေ့ဘူးဆိုတာတော့ပေါ်ရောရှင်းမလားရှင်းပါသတ္တဝါတွေဒီလိုပဲဆက်ပြီးဒီကလာခန္ဓာ၅ပါးဖြစ်လိုက်အိုလိုက်နာလိုက်သေးလိုက်ခန္ဓာ၅ပါးဖြစ်လိုက်အိုလိုက်နာလိုက်သေးလိုက်ခန္ဓာ၅ပါးဖြစ်လိုက်အိုလိုက်နာလိုက်သေးလိုက်ဘယ်ခန္ဓာလဲတော့မဆိုတော့ဘူးခန္ဓာမျိုးစုံပေါ့ဗျာအဲ့ဒါလေဒီလက်ပဲရင်ကြကြဆိုင်တော့ခန္ဓာနဲ့မေးရင်တော့ဗျာမင်းတို့ခန္ဓာဘယ်တော့မှစရတယ်လို့ငါမသိပါဘူးကွာသဘောကျဖြစ်ကြောင်းမေးလို့ရှိရင်တော့ငါဖြေနိုင်ပါတယ်ဖြစ်ကြောင်းမေးတော့ဒကာဓမ္မတွေလည်းအခုရှင်းပါပြီဘာတွေ့ပါလဲဒါပြန်အဝိဇ္ဇာသင်္ခါရကလိုရင်းပဲခန္ဓာဖြစ်ကြောင်းဒါကြောင့်ဘုန်းကြီးတို့
ဒုက္ခစัจကြီးလဲနေတယ်ဆိုတာပေါ်ကြပါဘောပြီဒုက္ခနဲ့သမုဒိယပဲလှဲ့နေတယ်ခိုင်းဒုက္ခနဲ့သမုဒိယလှဲ့ဖို့ပြောကြပါအောင်ဆိုတော့ဝိဇ္ဇာသင်္ခါရရှိလို့ရှိရင်ဖြင့်ခန္ဓာ၅ပါးပေါ်ပြီဘောပါဘယ်ဝိဇ္ဇာသင်္ခါရကသမုဒိယသစ္စာခန္ဓာ၅ပါးကတကယ်ဒုက္ခခန္ဓာ၅ပါးရှိလို့ရှိရင်အောင်းသမားကောင်းရှိရင်နင်းမရလို့တကယ်ကြွယ်မသိပြန်ဘူးဆိုရင်ဘာတွေပေါက်ပွားမလ
Pisa. Muria desa yao, Kanangaba de Kadesa, Pia Matia. Every Pia de Kanangaba de Kadesa, Matia, Mister of Balavian. Gavia Wiza, then Gara Lara, oh, Wiza, I have been Karan Nakuya, Lavian de Lavian, Kanangaba, you bow. Mabo, Gavia Yadamara, Wiza, then Garaga, Badisa. Wiza, then Garaga. ခန္ဓာ၅ပါးကဘာကြသူမသိတဲ့ဝိဇ္ဇာသင်္ခါရပေါ်ပြန်တော့ဘာသစ္စာပေါ်ပြန်သမုဒိယသစ္စာပေါ်ပြန်တယ်အကြောင်းတစ်ခုနောက်ခန္ဓာ၅ပါးကြီးပေါ်လာဘာသစ္စာဒါပြန်ကြည့်တော့သံဃာရဲမှာဘယ်လိုနေခဲ့ကြလဲဆိုတာယနေ့ကောင်းကောင်းပေါ်ပြီခန္ဓာ၅ပါးကသမုဒိယနဲ့ဒုက္ခပဲလှည့်နေရတယ်ဘယ်လိုမှတ်ကြပါဘူးခန္ဓာ၅ပါးကသမုဒိယဝိဇ္ဇာသင်္ခါရကမသိလို့တခါပေါ်ပေါ်လာတဲ့ခန္ဓာ၅ပါးကဒုက္ခသစ္စာကြီးတခါမသိလို့ဝိဇ္ဇာသင်္ခါရကသမုဒိယသစ္စာတခါအကျိုးတရားလို့ပဲပြန်တော့ခန္ဓာ၅ပါးပေါ်ပြန်တယ်အဲ့ဒါကဘာသစ္စာလို့အဲ့ဒီဒုက္ခသစ္စာမသိလို့ပါလာပြန်နော်ဒီဝိဇ္ဇာသင်္ခါရလာတော့ခန္ဓာ၅ပါးနောက်ထပ်ပေါ်ပြန်တယ်ခန္ဓာ၅ပါးကလည်းတခါတော့မလို့ ဒုက္ခသစ္စာပေါ်လာတော့ဒီဒုက္ခသစ္စာမသိပြန်တော့ခေါင်းငါဝိဇ္ဇာသင်္ခါရဆိုတော့ဘာသစ္စာပေါ်ပြန်မသိပြန်ဘူးအဲသူရှိပြန်လို့ရှိရင်တခါတည်းဘာသစ္စာလာအောင်မယ်ဒုက္ခသစ္စာအဲ့ဒီဒုက္ခသစ္စာမသိပြန်ဘူးဆိုတော့ဘာသစ္စာလာအောင်မယ်အဲ့ဒီဒုက္ခသစ္စာကြီးမသိပြန်ဘူးဆိုရင်ပါလာမယ်မသိပြန်ဘူးဒါရင်သမုဒိယဒုက္ခ ဒီကသမုဒိယဒီကဒုက္ခဒီကသမုဒိယဒီကဒုက္ခဒီကသမုဒိယဒီကဒုက္ခအော်တပည့်ရဲ့တို့သံဃာရဲမှာလူမင်းနာမင်းမြမမင်းနဲ့မြဖြစ်ခဲ့လေသလားလို့ကုလဘုကမင်းမေတကားကြွယ်ကမင်းမေဘယ်လို့မှမဖြေနိုင်ဘူးသမုဒိယနဲ့ဒုက္ခလှည့်နေတယ်ခေတ်မှန်ပါဗျာဘယ်လို့မှတ်ကြမသမုဒိယနဲ့ဒုက္ခမှာတော့ဗာမြန်လှည့်တာတွေ့သေးတယ်အဲ့ဒါကြီးတရားဓမ္မတို့ မသိတဲ့ဝိဇ္ဇာပြုပြင်တဲ့သင်္ခါရတွေဆိုတော့သမှုရိယသစ္စာနှစ်ပါးကြောင့်ဒုက္ခသစ္စာကြီးဖြစ်ရတယ်။ဒါဖြင့်အစိတ်မျိုးစေ့ကြောင့်အစိတ်ပင်ပေါက်တယ်။အစိတ်ပင်ကအစိတ်မျိုးစေ့တွေကြပြန်တယ်။ကြပြန်တော့ဘာပင်ပေါက်ပြန်လဲ။ဒီအစိတ်ပင်ကဘာတွေကြပြန်နော်။အစိတ်မျိုးစေ့တွေကြပြန်တော့ဘာပင်ပေါက်ပြန်လဲ။ဒီအစိတ်ပင်ကြီးကကြီးထွားလာတော့မျိုးစေ့တွေမကြဘူးလား။ များကြလာတော့ဘာပင်ပေါက်ပြန်အဲကျွတ်တော့တသံတရားလုံးဖြင့်အစိမ်မျိုးစေ့ကြအစိမ်ပင်ပေါက်အစိမ်ပင်ကတခါပြန်သေးတယ်တွေကမြေပေါ်ကျပြပြန်ပေါက်ပြီးဒုက္ခသစ္စာအပင်ကြီးပဲကြီးထွားပြီးဒီကလာလာတော့တယ်ဆိုတာတသံတရားလုံးဒီလိုနေခဲ့ပါတယ်နေရောတာမက်ကဂျမ်းညှပ်ဘူးသဘောပါကြပါပါလိုက်ဂျမ်းညှပ်တာ นิโรธะเนี่ยแม้กระทั่งญาณในดีการะนี้เสียเลยไม่รู้กุญฑิบันนี้อยากปุญญะมาบ่ครับครับเนี่ยตันเตยาอโตแลบုံဖြင့်ရှင်းတော့ပါဘူးครับครับဒုက္ခသစ္စာဆိုတဲ့ဥစ္စာဒီဒကာဓမ္မတို့ဘာရဏလက္ခဏာဒုက္ခသစ္စာတန်တာပရဏပုတိပိစုပ္ပရဏ ဆေယံတရားရချားဆိုမနာမယပပ္ပထွေကျင်လီခြင်းနဲ့သဘောရှိတယ်ဒုက္ခသစ္စာကြီးဆေယံတရားလို့လဲနေတာမှန်ပါဗျာသမုဒိယကဒုက္ခဖြစ်လိုက်ဒုက္ခကသမုဒိယတွေပြန်ပေါက်ွားလိုက်ဒီလိုကြီးပဲလဲနေဘူးလားမရှိပါဘူးအဲဘယ်သစ္စာကြားမညတ်တယ်ဆိုတာပေါ်ပြီပေါ်ပါဘူးဘယ်သူပါလိမ့်မလားမရှိပါဘူးနေရောတာနဲ့မဲ့ကကြားမညတ်ပေါ့ဒကာဓမ္မတွေဘယ်သူကြားမညတ်မရှိပါဘူး ကကြွယ်တဲ့ဒီတန်ဖိုးရတွေကိစ္စပေါ်ဗျာဒီတန်ဖိုးရတွေနဲ့ဒီနိဗ္ဗာန်ရတွေတားလိုက်တာနိဗ္ဗာန်ငါးချက်ကြီးစွန့်ရည်သတ္တိဘယ်လောက်ကြီးတယ်ဆိုတာကျွတ်တော့မှဒုက္ခနဲ့သမုဒိယကလှည့်နေရ
The Muria Zagara Pemane Tessa. Pemam choose at Tessa. Doga Zagara Pemanze Tessa. The Muria Tessa Pemam Sissi at Tessa. Doga Zagara Pemane Tessa. The Muria Zagara Pemam Sissi at Tessa. Doga Zagara. Daddy there. Pemam Sissi at the Pemania. I am. The only room where the Nigeria is a bowler. Where this is an abana legger. Daga de a gongo mababu. When they see them, eh? So young, so joy is there. Well, my jam, eh? So young, so joy is there, and it is a rabbi. The beer and no donga bammy up together on way a minute. โซเรเจ้าเนี่ยโซเรจูเนี่ยดาเนี่ยละฉิงกุงแก่อะไรโซเรดะการะมะนี่เลเลซะซะมัดเลยซะมาเอ้ยยะคุฉิงมาเพียงเสียบุญนี่ก็ยอพะยาตาธนาราก็ย่อดะการะมะรู้นิยอระเนี่ยแม่ก็ตวนไปมั้ยดาเล็กขันยังคำมะคันดาเนี่ยเปลี่ยนเลยตะโบจักดะกะติจิรุนอกตรงก็หนีแก่เลยชูซะดิรอยิ้มมีบา ဒါကမှရေးမိကြနောက်တုံးကတပည့်ရတော့ဘာဖြစ်ခဲ့လို့ဘယ်လိုများဖြစ်ခဲ့ဘာလိမ်မရုံးဆိုတော့ကုလာဘူးပဲနဲ့ဖြေပါမယ်ဆိုးကြောင်းနဲ့ဆိုးကျိုးလှဲ့ဘယ်ခါကာလမှာကောင်းကြောင်းကောင်းကျိုးဆိုတာဘာမှမပါခဲ့ရောကောင်းကြောင်းနဲ့ကောင်းကျိုးဆိုတဲ့မက်ကင်နှစ်ပါးမပါဘူး โซจองเนี่ยโซจูเสร็จแม็กเกนตะบ้านเนี่ยแห่ตะบ้อป่ะกระจวยเดี๋ยวสานาชิลูกจ้าอ่ะอํานาญบงชิกันชิได้ปกโกเรมุจ้าอ่ะได้สกาลูกหมัดซ้ําป่ะตําเนี่ยเปล่าเลยใช่มั้ยเนาะนอกตรงก็ละกว่าเสียเจเรมานะดิผิดแก่พงๆบ่ลูกเปล่าแล้วเค้าเนี่ยก็ตะนานะล้ําตายาเลยอู้มั้ยครับรู้แล้วตายาเสียกั่วชิอ่ะไม่ใช่ครับเอ้อบ่จองเนี่ยบ่อยู่เสร็จแก่จ้ะ โซเรจองมาวิสัยตังคาระโซจุกะขันธ์นังงาบะดิขันธ์นังงาบะปอกปวาละระกะบารุมุริยะเทศะโซโซจองปอกปวาโซจองปอกปวาเปลี่ยนแล้วบาริเมียปอกอเป็นปอกล่ะโซจุเป็นกะบาริตีปွန်ล่ะกันเลยโซจองမျိုးเสร็จเลยวิสัยตังคาระนี่มะลาอูล่ะเอ้ยวิสัยตังคาระนี่ยังโซจุขันธ์นาจิก็ ได้ดาဖြင့်ဒကာဓမ္မတို့သံဃာအတူနဲ့ပြလိုက်တာဖြင့်ပရိစ္ဆာသမုပ္ပါဒ်ချုံလိုက်တော့ဒါပဲရှိပရိစ္ဆာသမုပ္ပါဒ်ချုံလိုက်တော့ဒါပဲရှိတော့ဩတို့ဒီကားလို့ဆိုလို့ရှိရင်ဘေကကာလမှာချမ်းသာခွင့်ဆိုတာနောက်တုံးကမပါခဲ့ပါလားပါပါပါသေစရာအကြောင်းရဲ့သေတာရဲ့ဒါလက်ပါပါပါသေစရာအကြောင်းကအဝိဇ္ဇာသင်္ခါရ เตราก็ขันธ์5บาใช่มั้ยล่ะเตสยาจ้องอ่ะเตราก็ขันธ์5บาเตราก็ขันธ์5บาเอ้นอกจากถ้าเบิกกาลปอลาระก็เตจ้องเตจ้องนอกจากอ่ะเป็นปอกลาระก็เตจ้องเวดีไตมะระกะเตแห่เนี่ยนิพพานมาแห่ชื่อดิชื่อครับไกลถ้าเพียงบาทิสสันนปาแห่นี่จักบาโยคีทิสสันนี่ปาก็สมุทัยทิสสาก็เลยเปยอ่ะมา ยกกะกิสสาก็เลยฉีกันท้าแกอ่ะครับเปยไม่เตียนเนี่ยฉีกันท้าแกไม่เตียนนักคู่กูจตุกูจตุนี่ปิสิผิดไปแห่เนี่ยไม่ต้องเมียนน่ะเลยสรังบ่ได้หุล่ะครับกายดกะธรรมะรู้กูผิดซูยี้ดอกเพียงยะนี่ลอๆยี้ปอล่ะบาบิบาปอล่ะบาเลยบาฤทธิ์เนี่ยซูจองเนี่ยซูจูยี้แห่บาเลย ဘယ်လိုဆုံးပြချက်ဆိုးကြောင်းနဲ့ဆိုးကြိုးကြီးလှဲ့နေတယ်ဆိုတာညံ့ညံ့များလူသေးလားဆိုးကြောင်းဆိုးကြိုးနောက်တစ်ခါလာပြန်တော့လေဆိုးကြောင်းညာပဲရှိဒါဖြင့်မသာဖြစ်ကြောင်းရယ်မသာရယ်လှဲ့ပါတယ်လှဲ့ပါတယ်လှဲ့တပ္ပံတရားလုံးကျလို့ဘာနဲ့နေရ မသာဖြစ်ကြောင်းနဲ့မသာတယ်ဖြစ်ပြီလှဲ့နေရတယ်ဆိုတော့ဘယ်စကားကကြမ်းနဲ့မှန်လိုက်တာလွန်လို့မှန်ပါဗျာစကားကတော့မကြမ်းဘူးလားမှန်ပါဗျာကြမ်းနိုင်ကြမ်းရတယ်ကိုယ်တိုင်ဖြစ်ခဲ့ရတာမှန်ပါဗျာကိုယ်တိုင်ဖြစ်ခဲ့ရတာဖြစ်သောကြောင့်တခါတည်းဒိဋ္ဌာဖြင့်တန်လျာမရှိနေသည်ဒီပစ္စံတစ်ပါးနဲ့လှဲ့နေခဲ့ရမှန်ပါဗျာ
Shinya. Shinya. Dine diyamara alungkuwe. Dekaramari turu ne. Dupshya sindhava sura poha. Poha. Dupshya sindhava sura. Poha. Vare le vale. Nene mya jyare dekaramari kongyong ni mya shnya dila. Manya bhagu dekaramari. Talabdham suyong ne sujuji le ne yara. รูปเวทเป็นถ้าลูกก้องจองเนี่ยก้องอยู่ไม่ด้วยว่าเลยมะแลสรุปว่านิพพานน่ะเล็ดแต่ตัวครับพอได้ป่ะพอเล็ดแต่ตัวดูสู้จองเนี่ยสู้อยู่จริงเว้ยอเมรังเล่นนี่แกยะเด้ครับวิชาติงคาระจังขันธ์5ขันธ์5ลูกเตยๆก็นิริขันธ์5ปัพพวะลาเปญนะก็วิชาติงคาระสรุปสู้จองสู้จองเนี่ยสู้อยู่จริงเล่ไปติกาละนี่แหละก้องจองกูจําไม่ ကောင်းကြောင်းကြမနာတဲ့အတွက်ကောင်းကျိုးဝင်ခွင့်မရပါဘူးမရပါဘူးဗျာသဘောပါတယ်အေးဒါဖြင့်ဒီတစ်ခါမှကောင်းကြောင်းနဲ့ကောင်းကျိုးကိုခင်ဗျားတို့ဒီကြားထဲကဖြတ်ပြီးမယူတော့ပါဘူးဆိုရင်ကိုလန်းကိုသွားရုံပဲမရပါဘူးဗျာဘယ်လို့ဆိုကြပါကိုလန်းကိုသွားရုံပဲတရားဓမ္မတို့ဘယ်သူမှပြင်ပမဲ့လို့ရှေ့ရှိမှမဟုတ်ပါဘူးဗျာတခါကျွယ်လွယ်ပါ့မလွယ်ပါဘူးခိုင်းဒီဘုရားမှာခင်ဗျားတို့ကသာ
ကိုယ်ကနေရတယ်ခန္ဓာမှာရှိနေတာကတော့ကိုယ်အဝိဇ္ဇာသင်္ခါရဆိုတဲ့ဆိုးကြောင်းခန္ဓာကြီးဆိုတဲ့ဆိုးကျူတော့ကြတရားပြန်မြဲအဲနောက်တစ်ခါပါလေပေါ့ပွားပြန်နော်ဆိုးကြောင်းနဲ့ဆိုးကျူပဲလဲမလားဘုရားဘလူချမ်းတာပါသေးဘလူကမပါတော့ဩအမောင်းလဲသွားချော်လဲအမောင်းလဲသွားချော်လဲ အမောင်းလဲသွားချော်လဲနေဒီပဲဆက်သိနေခဲ့ရတယ်ချော်လဲပြီးသေးဘဝငဲ့ရတယ်မှန်ပါဗျာဒီပြန်ပါရှိသေးတယ်မှန်ပါဗျာအဲ့ဒါတွေသေချာသေးတော့မှဩဒီထဲမှာညံ့ညက်ဆရာလေးကယခုအချိန်ကာလမှာခင်ဗျားတို့ဘုန်းရှိကန်းရှိပါရမီရှိတဲ့ပုဂ္ဂိုလ်မျိုးပြောမဲ့ပုဂ္ဂိုလ်တွေရှိတဲ့ခါလာကြုံလို့ကောင်းကျိုးနဲ့ကောင်းကြောင်းနဲ့ကောင်းကျိုးလေးညံ့ညက်ကြပါစို့မှန်ပါဗျာကောင်းကျောင်းနဲ့ကောင
ကောင်းကြောင်းဆိုတာကမက်ခင်ကောင်းကျိုးဆိုတာကနိဗ္ဗာန်ကောင်းပြီကောင်းကြောင်းနဲ့ကောင်းကျိုးကိုဖြင့်ကြံသေးတယ်တော့မရသေးဘူးခင်ဗျားတို့အဲ့ဒီကောင်းကြောင်းနဲ့ကောင်းကျိုးကိုကိုယ်ပိုင်ရအောင်လုပ်ပါလို့တိုက်တွန်းတယ်ပါဗျာခိုင်းတာဖြင့် ကောင်းကျိုးဆိုတာကနိဗ္ဗာန်။ကောင်းပြီ။ကောင်းကျိုးနဲ့ကောင်းကျိုးဆိုတဲ့ဥစ္စာဒီဒဂါရမတို့ရှင်းကြပါဦး။ကောင်းကျောင်းကဘာပါလဲ။ကောင်းကျိုးကဘာပါလဲ။အဲ့ဒါလေးဒီကြားထဲမှာသွင်းကြပါစို့။ဒီကြားထဲမှာသွင်းကြပါစို့ဆိုတော့ဒဂါရမတို့ဘယ်အချိန်သွင်းရမှာတုန်းလို့မေးဖို့လိုမလား။အဲ့လိုတဲ့အချိန်ကြတော့ခွန်ကြီးကဟောဒီအချိန်သွင်းပါဆိုတာလေးခင်ဗျားတို့ရှင်းပေးပါဦးနော်။ ဒဂါရမရဇာတိကလာခဲ့ကြနော်အမေဘုံကောင်းနဲ့ဇာတိဒုက္ခကလာခဲ့ကြဇာတိဒုက္ခလာတော့အမေဘုံကောင်းနဲ့ပြင်မဲ့ရောက်တယ်ဆိုတနေ့ချရင်းရောမလာဘူးအဲ့ဒါဇရာဒုက္ခနဲ့နေရတာသဘောကျဩဇာတိကလာပြီဘယ်ရောက်ပါလိမ့်ဒီဇရာကနေဆက်လက်ပြီးဒီခန္ဓာဒီဘယ်စကားများလှမ်းမှာပါလိမ့်မလို့မွေးဖို့မလိုဘူးအိယဖြာကစကားကိုလှမ်းမယ် มรณะสกังကိုလှမ်းမယ်ဆိုတာသဘောပါမှန်ပါဗျာကောင်းပြီဒါဖြင့်มรณะญาติสกังကိုလှမ်းပြီญาติဆိုတာအဲ့ရဖြာကမှန်ပါဗျာဒီကနေ့သူပဲလှမ်းမယ်လို့ခန္ဓာကိုယ်ဖြစ်စဉ်ရှိပါလိမ့်မှန်ပါဗျာမရณะစกังလှမ်းမယ်လှမ်းပြီးသူญาติပြန်လှမ်းမယ်မှန်ပါဗျာလှမ်းပြီးญาติပြန်လှမ်းမယ်ญาติပြိတိလောင်ပြန်လှမ်းမယ်မှန်ပါဗျာအဲ့ဒီတော့ယခုဘဝဟာ ဒီနှစ်၃လေးယခုဘဝမှာအစနဲ့အဆုံးပြပါတယ်ရှင်ပါဗျာသဘောကျလားယခုဘဝအစနဲ့အဆုံးပြလိုက်တဲ့ခါကျတော့ဒကာဓမ္မတွေဘယ်အချိန်ကောင်းကြောင်းနဲ့ကောင်းကျိုးကိုကောင်းကျိုးရှာမှာတုံးဆိုတော့ဟောဒီဇရာကဟောဒီဗျာဒီအိယဖြာကမရခင်လေးကိုကောင်းကြောင်းနဲ့ကောင်းကျိုးရှာမှာဒီကြားထဲမှာရှာမှာဒီဗျာဒီရောက်မှာတော့ဖြင့်ရှာလို့ရပါမရပါဘူးဗျာမရဏရောက်တော့သာလို့ပဲမရပါဘူးဗျာဒါဖြင့်ဇရာသည်
Yarido, Mayokin, Jarema, Gong Jone, Gong Yu Shava, Bessin Jam. Sarah, Yari Jam. Sarah, Yat Harry. Yari Yang, the woman. Mabogin, Mayokin, Lee Balua. Gong Jone, Gong Yu Shama. We aimed me, my jam, eh? Where my open, Lumia? Oh, that can I go? You got the Ari, my open. Gong Jong, Gong Yu, Shava. The guy, Bay Java, Lumia. That my open, no. Young my solution, go your navy. Yari, Nanisha, ma. เออเสียเมียเตียรีเปียอะทุณีรีเปียจังบ่าวซะรอดีไส้กูบ่อลาတော့กูดีเวรณาเนี่ยดีตองกะจ่ํามาจ่ํามาละซะเลยจောက်ลงลานลงเนี่ยตาชิงกงนี่แหละครับเป็นนี้เนี่ยมาคนไหนก็ก้องจ้องเนี่ยก้องอยู่กูเปียไปจังบ่าวดิอุษาลีลุ้มจ้ําเปียดิอุษาเลยสกามิวลาเล่แม่นพุ๊ดต่อบ่าวลาเสียชีดิเออแล้วจังสกาธรรมรู้ยะคู่ขันธ์นี้ก็สระระเบยย่องตัวนี่ ไม่อยากเตื้อบ่เปียไม่อยากเตื้อบ่ดึกธรรมะเนี่ยเตียบ่ลาနိုင်เด้อเออเตียบ่ลาနိုင်เด้อบุญญ์ดึกธรรมะนี่ไม่อยากขึ้นเลยมากองจ้องเนี่ยกองจุชาบาเค้าเหมียรู้ก็มาชายันตูก็อยากตัวมั้ยสระกันนากูยีก็ยารีอยากตัวတော့มั้ยเค้าเหมียรู้ก็มาชายันတော့ชานี่ยังเลย เออไม่อยากขึ้นเลยเมียนๆจูซะยะมั้ยชิงชิไก่ลงละไส้ลัตตารงใบเงินโซราดีจาเลยโซบาเดชิงชิไก่ลงละไส้โซราก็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 ชิงชิไก่ลงละไส
ကောင်းကြောင်းနဲ့ကောင်းကျိုးလေးကိုအမိဖမ်းရမယ်ကောင်းကြောင်းနဲ့ကောင်းကျိုးလေးကိုအမိဖမ်းရမယ်ဆိုတာကိုသေချာမှတ်မိကြပါဘုရားဂိုင်းဒါဖြင့်ခင်ဗျားတို့ကဒီကြားလေးမှာတာရီသမီးစီးပွားရေးနဲ့မနာခင်လေးရှာကျွေးလိုက်ဦးမယ်ဆိုတာလေးတော့ဒါလေးကတော့ခင်ဗျားတို့ကဆိုးကြောင်းနဲ့ဆိုးကျိုးလေးအစ်စ်တော်မထည့်နဲ့ ပေါ်ကြခင်ဗျားတို့ကအမတန်စင်ကြီးများတဲ့ပုဂ္ဂိုလ်ဖြစ်ပါတယ်အမတန်စင်ကြီးများတဲ့ပုဂ္ဂိုလ်ဖြစ်ပါတယ်ခန္ဓာကိုယ်ကြီးကငကုတ်ကိုယ်ကဇရာကဗျာဒီအမြဲတမ်းမှန်းပြီးခြိမ်းတော့တော့နဲ့သွားနေတာကိုဒီကြားတဲ့ကကောင်းကြောင်းနဲ့ကောင်းကျိုးမရှာဘဲနဲ့သာယသမီးရေးစီးပွားရေးကိုမနာခင်လေးကျွေးလိုက်ခြင်းသေးမွေးလိုက်ခြင်းသေးလှလိုက်ခြင်းသေးကြွားလိုက်ခြင်းသေးလေးများဒီကြားဝင်လာလ
Kain dapin negara mana di, iya, belok jide, sebenarnya di dia mah, jago mawon bene, kau jom ne, kau jauh siapa yang mana yang masih mana, ulah ujemi, ujemi bang, dasaga dalu biar mahu dia biar kau mau orang mahu mangu biar ni le, sura gule, tadi saja macam apa, madalu mama bahu sura kerja ujemi bang. Selagana guru dia banyak silang tuan ni deh sura kamera tu dibidah. Jadi sih mian tuan. Eh, banyak yang lirin bahasa ya mabaling. Kongjong ni kongjong sura, macam ni ni bangku dijam bahasa ya. Jadi ni marana aja tuan macam ni. Mayabu. Zara zadi ni zara aja tuan macam ni. Mayabu dia jauh ni dah ni inyong jauh ni dah ni di zadi ni zara aja mara. Tak itu mesti wahai semua ni dah ni, di ni ada siapa melayu? Abu, zarane biari melayu kengel, zaraya rafin biasa ni bi. Mana biari ku melayu kengel dia mah kau jom ni, kau jauh siapa lu, leza soane tak itu mana? Tak itu ni, macam tak itu ni. Jaja senja badi ya kamyaru ka, puni ka, tuan tuan ho ni lelu, cendera kamyaru kana kuji abis doa ni lu biawa dala. Abdi doa ni dah. Selagi biari ko. Eh lah bunyi, jangan dulu ni biar ni biar ni rumah kemiaru. Karena aku yang bi, si ni lagi bi, si ni malay lagi panai. Oh,
ແລະຍັງກູອຈູພຽງອະກຸນແນ່ບໍ່ລູກອົ້ມແມ່ຍາມແມ່ສຸລາກໍຕະບໍຈະບໍ່ເອດາຈောက်ດະການະມາຮູ້ນາຈີຈີນະທໍາສຸລາກສາບໍບະລາກາຍດາຍຊິນຍາບາດູສາລາກະບຍາລີ້ມະຍောက်ຄິນກ້ອງຈောင်းແນ່ກ້ອງຈູຊາຈະດູສາລາກະບຍາລີ້ມະຍောက်ຄິນກ້ອງຈောင်းແນ່ກ້ອງຈູຊາຈະດູເນາະ ကောင်းကြောင်းနဲ့ကောင်းကျိုးရှာကြတယ်ဆိုတော့ဝတ္ထုလိုလေးတစ်ခုထုတ်ပြဘုရားခင်ကိုရမကြီးတွေဝေသာလီပြည်မှာသရဉ်သုံးနေပါတယ်တကားကြွရရှင်နုရတာဆိုတဲ့ကိုရိုလေးကတောကြောင်းမှနေတယ်ဝေသာလီပြည်တောကြောင်းမှာပဲနေတဲ့အခါဒိဋ္ဌိတွေကဘုရားရှင်မဝင်ရတာနဲ့သူ့ရှင်ဝင်လိုက်သူ့ရှင်ဝင်ပြီးတကားလားရှင်နုရတာမြတ်စွာဘုရားကအမနာအမြင်ကျဲတဲ့ပုဂ္ဂိုလ် မြတ်တဲ့ပုဂ္ဂိုလ်လူဆုံးကောက်လူကျွန်လူအာဇာနီလို့ဆိုတာကျွတ်တို့သိပါတယ်အဲ့ဒါကျွတ်တို့မေးပြရေးရှင်ဘုရားကလည်းဘုရားဤတပည့်ဖြစ်နေပါတယ်ဘတ်တော်သေးလို့ရှင်ဖြစ်သေးသလားလို့မေးဘတ်တော်သေးဖြစ်သေးသလားဝိသေကိသတ်မလို့ဝိသေကိသတ်မလို့ဒကာရမတွေဒီဝိတုထုတ်လာတယ်ဘတ်တော်သေးရင်ဖြစ်သေးသလားလို့မေးလိုက်နော် အဲအနုရာဒကဒီတိုင်းမနေတဲ့ဒကာရမတော့ခုနကလှဲ့တာပြန်ကြည့်လိုက်တတ္တဝပါမပါဆိုးကြောင်းနဲ့ဆိုးကြိုးကြီးလှဲ့တတ္တဝပါသေးလားပါပါဘုရားအဲဒီဒကာရမတွေကြတော့ဘုန်းကြီးကသံသယရှင်းမိတာဖြစ်ဘုဂုတ်ကတော့အနုရာဒကတော့ရန်တာဖြစ်မှာတော့သေချာရဲ့သေချာပင်သေချံကြားတော့လေဒီလိုတရားသူတွေကနာမထားရသေးတော့သူ့မှာခက်တွေ့ ဘုရားနဲ့တော့နှီးလေးပေါ့ဗျာနှီးပင်နှင်းညာတော့လဲလက္ခဏာရေးသုံးပါးတော့လဲကြိုးစားနေတာပဲကြိုးစားပင်ကြိုးစားညာတော့လဲဒီလိုရှင်းလင်းမှုတွေကလူတိုင်းမှာအကုန်ပြည့်စုံတယ်လို့သွားမယူလိုက်ပါနဲ့ဘယ်တော့ဖြင့်ရှင်ဥရာဒကိုဒိဋ္ဌိတွေကမေးတယ်ဘတ်တော်အပြင်ဖြစ်သေးသလားလို့မေးတော့ဒီဃာရမတွေကဘယ်နှစ်ဖြေကြပါဘတ်တော်မရှိပါဘူး เจ้าแน่อยู่ไปแห่ตะคเณรว่าชินตัตวะเตเลยရှင်เพียงไม่ผิดต่อกูล่ะลูกเมยบัตวะไม่ใช่หูบาฤทธิ์ใช่ครับเพิ่นน่ะโซโจ้เนี่ยโซโจ้แน่ล่ะบัตวะเตยังผิดสิตะแลไม่ผิดสิตะแลล่ะลูกเมยบัตวะไม่ใช่หูล่ะผิดไปแล้วป่าแล้วป่าครับบาฤทธิ์ใช่ครับ เออโซจองเนี่ยโซจูแลနေတာရှိတာပဲตัตวะသေးလို့ရှိရင်မဖြစ်ဒီမဟုတ်ဖြစ်သေးသလားလို့မေးရင်ဟောသတ္တဝါမရှိတော့ဘာတွေလဲเออဒီရမတွေကတော့ဝိသိကိစ္ဆာကိုရှင်းလို့ဝိသိကိစ္ဆာကိုမရှိတော့ဝိသိကိစ္ဆာမြန်သံသရာကိုမရှိဘူးตัตวะအပေါ်မှာသံသရာရှိသေးလားမရှိပါဘူးအဲตัตวะဆိုတာငကောမှာမရှိခြင်းကြောင့်ကျတော့ဒီစကားကိုသံသရာ မလိုတော့ပါဘူးဆိုတဲ့အိဗယ်ရှင်းသွားတယ်။သဘောပါကြ။ခင်ဗျားတို့ကတော့ရှင်းလို့ပေါ့ဗျာ။အဲ့တော့အနုရာဒကိုဒိဋ္ဌိတွေကမှာသတ္တဝါသေးရင်ဖြစ်သေးသလားဆိုတော့မဖြစ်ဘဲနဲ့။သတ္တဝါသေးရင်မဖြစ်တော့ဘူးလားဆိုတော့မဖြစ်ဘဲနဲ့။သတ္တဝါသေးရင်ဖြစ်စီတည်းလဲမဖြစ်စီတည်းလဲလားမေးပြန်တော့လား။မဖြစ်ဘဲနဲ့။သတ္တဝါသေးရင်မဖြစ်ဒီမဟုတ်ဖြစ်တယ်အောင်ရောင်လားလို့မေးပြန်တော့။
ไอ้เนี่ยเลิกุตะลงเมยไปได้คาจ้ะเราพระยาเราดีลงมโหบ่ได้ละเคยตะลงเนี่ยเป็นทุนฉีดัดพระยาดีลงมโหบ่ผู้เสร็จฉีดได้ไม่ฉีดัดถ้าเดชิริก็ตู้ซั่วเจ็ดเต็มไปเปลี่ยนจักดิบกว่าอายุยจีลุษิญเลยหลุไม้หมดบ่ไม่ติดได้ผู้อายุงเงยได้ลุษิญเลยกะเลโบบ่มาไม่ติดได้ผู้ ดุบเปลี่ยนจักจะสุบิเดชิริก็เปลี่ยนจักตุหลุไม้กะเลลุตั้วดาบ่เปียอายุจีนละหลุไม้แพ้อายุเต้ลุษิญละกะเลลุษิญนี่ละดาดิบ่มาไม่ติดได้ผู้ตรุอ้าอยู่ไปเปลี่ยนจักจำไปมาเว้อุล่ะผู้ยะมันน่ะไปดิโกเราก็ละบ่มาอภิเษกไม่ได้ไม่ได้พระญาติเราบ่ฮู้หลุไปอภิเษกไปเลยมันน่ะไปเอ้วิริกิจฉะไม่เตะแก่ ผู้ดีกาธรรมเนี่ยก็ตัตวะเตยผิดเตยล่ะสรุปโอ้ตัตวะมันบาเว้ผิดเสียเปล่าเสียไม่รู้ตัตวะเตยมันผิดดอกอูล่ะรู้มั้ยไม่ผิดดอกอูล่ะผิดเสียรู้ได้ล่ะถูกป่ะเนี่ยเนี่ย
ဆိုကောင်းဆိုကြောင်းနဲ့ဆိုကြလှဲ့နေတယ်ဆိုတာကြီးဆရာဘုန်းကြီးကလည်းပြန်ပြတော့မှန်တာကလည်းလွန်လို့ဒါတွေဝိသိကိစ္စသေပြီးတကယ်တော့သိတယ်သိဖြစ်တယ်အဲ့ဒါကြောင့်ခင်ဗျားတို့ကအမှန်တန်ကြည့်နေတယ်လို့ဆိုတော့ဆရာလည်းပန့်လိုက်စမ်းပါခလျာဏမိတ်တဲ့ဆရာကောင်းနဲ့ပေါင်းလို့ခင်ဗျားတို့အင်္ဂပါလာတော့မရှိပါဘူးဘုရားတို့ကလည်းမနေ့ကပြောသလိုပဲအမဲဟင်းလျာလို့ပဲတကယ်တော့မှတို့ ဝေးရကြိုင်တတ်တဲ့အနတ်နေနဲ့အသုံးချလိုက်ပြန်တော့လေအဆိုးကကောင်းဖြစ်သွားတယ်။ဒီမှာလေကလျာဏမိတ်တဲ့ဆိုတဲ့ဆရာကောင်းတော်အကောင်ပြောကောင်းအဆိုးကောင်းအကြံပေးညာပေးကောင်းတဲ့သွားတွေ့ပြန်တော့လေခင်ဗျားတို့ဝိသိကိစ္စဒိဋ္ဌိကသေးနေတယ်။မင်းနဲ့သာမဖြစ်သေးတာညာတော့ပြင်ရင်သိမှုနဲ့သေးနေတယ်။သေးပါဗျာ။ဒါပါဆရာကောင်းနဲ့ပေါင်းလို့ပေါင်းလို့ညမလို့ရှိရင်ခင်ဗျားတို့ငါသေးပါဖြစ
ဝိညာဉ်နိုင်ဥပ္ပါဟာပဲဝိညာဉ်နိုင်ရှိတဲ့ကျင်ဝိညာဉ်နိုင်ကတော့ပေါ့ပေါ့အောင်ပါပဲဒါလိုရှင်းပြီးဒီကာလကုတော့ရှင်းရှင်းကြီးပဲနေတော့တယ်သဘောပါကြအောင်ပြီဒါကိုကြောင်းကိုကိုဘလောက်တမ်းမြင်လာတယ်ဆိုတာတကယ်ကြွယ်လို့ဥလာဘူးလို့ရိပ်မိရိပ်မိပါဘူးရှင်းမိနော်ရှင်းပါဘူးခိုင်းတာနဲ့အမှုရတာကဒိဋ္ဌိတွေပြန်သွားတော့ဖြင့် နောက်ကိုယ်တည်းဒီကသူ့စီမလာဘဲနေမှာမဟုတ်ဘူးလာကြအောင်ပါရှင်းတက်ပြီဒီလေးကျက်တဲ့ဘုံကိုမေးရင်လည်းသူခက်တယ်ဒီလေးကျက်တဲ့ဘုံကိုမေးလို့ရှင်အများကြီးခက်သေးတယ်ဆိုပြီးသူတန်ရသူ့စိတ်ထဲမကြည်မနှက်ဖြစ်သူကိုယ်တိုင်ကဒိဋ္ဌိဝိသေသပြုတ်ကြလားပြုတ်ပါဘူးမပြုတ်ခဲ့ဖြင့်သူကိုယ်တိုင်ကမပြုတ်ဒီတဲ့ဘုံမေးရင်ဘယ်လိုဖြေရမှမသိဘူး အခုကတော့ဖြေဘုရားတွေလိုမဟုတ်ပါဘူးဆိုတော့ဖြေသေးတော့ပြင်းနေတာကိုရှေ့တက်မေးလို့ရှိရင်မဲ့နေတော့မပြေနိုင်တော့ဘူးဆိုတဲ့ကိုကတကယ်တည်းတော့စဉ်းစားသူ့မှာဝိသိကိစ္စရှိပြီမရှိသေးဘူးလားရှေ့ဆိုရင်ခက်သေးတယ်ဆိုတော့ဝိသိကိစ္စမလာသေးဘူးလားအဲဒီဝိသိကိစ္စရှိနေတော့ဘုရားရှိပြေးတာပေါ့ဗျာဝိသာလီပြေးဘယ်လိုဝင်ကြောင်းသရဲဆုံးနေတဲ့ဘုရားရှိပြေးရှင်ဘုရား တပည့်တော်ရှင်ဘုရားကြောင့်နဲ့မနေမွေတော်ကြောင့်လည်းနေပါတယ်ဒိဋ္ဌိတွေကလာပြီးသတ္တဝါသေးရင်ဖြစ်သေးသလားသတ္တဝါသေးရင်မဖြစ်တော့ဘူးလားသတ္တဝါသေးရင်ဖြစ်စီတယ်မဖြစ်စီတယ်လားသတ္တဝါသေးရင်မဖြစ်သေးမဟုတ်ဖြစ်သေးအောင်ကြောင့်လားဒီလေးကျက်မေးပါတယ်ဘုရားတပည့်တော်ကတော့ဖြင့်ဘုရားတော်ဒီလိုမဟုတ်ဘူးလို့ဖြေလိုက်ပါတယ်လို့ဆိုတော့ဘုရားကဩငါ့လူအမှုရာဒကိုကဝိသိကိစ္စမပြုတ်
adoption leader, so that they were wet. The good carlation, and violation. Vaja, no, the bar lonely, don't say, oh, we better not look at lonely. No, when I go to Shiga, Shimu, we see that, right? Duma, Tanya, my candy, that, right? But I wonder, I am, that I'm a ship. Vaja, tell me, Dabian. Here can go to me, I get come to you. Now, we are going to go to the village. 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 We ตุบาลุไคมาครับแกขะเหมียรุแลวิปัสสนาอลุไคมไว้สิเดวิปัสสนาอลุไคแล้วสิเพียงจะกิเสบี้ล่ะครับครับพอจ้ะบาลุไคอ่ะเอ๊ะถ้าอย่างวิปัสสนาเตยเยจีบาเลยสรุปว่าสการะมารุดีจาเลยเนี่ยมากูเยโกราเลยชุบมะเนเนี่ยดีกูเยโกราอเสกกูอเมียนไกลไปกาละกูเยโกราหมดแต่ท้าไปแค่มาปิสิฤทธิ์ด้วยเยจีมะเนเนี่ยครับ ကိုယ်ရေကိုယ်တာခန္ဓာစားသိနေကိုယ်ရေကိုယ်တာဒုက္ခသိနေကိုယ်ရေကိုယ်တာဒါကိုယ်တာရင်အဝကအနာမရောက်ခင်ကြိုးစားပါဆိုတာဒီကြားလေးကိုဟောရတယ်။ဒီကြားလွန်သွားလို့ရှိရင်ခင်မဲ့လူယူမဲ့လူရှိစေကံမူတဲ့ခင်ဗျားတို့ကကဲခြင်းယူခြင်းကုန်ပြီ။လွန်သွားပြီ။မလွန်သေးဘူးလား။အဲ့ဒါကြောင့်ကြောက်စရာကောင်းတော့ခင်ဗျားတို့ဒီကြားလေးကပြမနှုတ်ပါနဲ့တော့ ตายเลยไม่ใช่ว่าไอ้ดีจ้าแรกก็ไม่นึกป่านแน่หรอกสุรากูแล้วแต่ขาပြောอ่ะเนี่ยครับครับกูล่ะกูบาပြောไป
ไปจ๋าเลยมันเนาะอ๋อว่าอะตัวอนาตัวได้จ๋าเลยมาครับเนาะไม่ใช่เลยสิเพียงเค้าเนี่ยกูเยกูล่ะลูกก็ฉิ่งแน่ตัวเลยครับมันแน่เลยแน่ครับเอ้อเจ้าดีจ๋าเลยมาเพียงญาญญาจี้จูซะไล่บ่าสุดแล้วสุดไต่ต้วยอ่ะครับดีแท้ก็นุ่มญาณนี่มั้ยสุดแล้วสิเนี่ยซวยจ้องเลยซวยจูแห่เลยไปกูเปลี่ยนหยอกตัวไม่รู้ มาเป็นไดพูล่ะเป็นไดครับเอ๊ะถ้าอย่างดึกอาตมาดิเค้าเนี่ยรู้ว่าดีเตียหลอๆกูๆลูกดิโลอ้อมไม่ได้เลยไม่อยากหรอกโหดนายอ่ะแหละเว้นายอ่ะแหละเจตุอํานาญยาอ่ะแหละเหมียบาดิเหมียบาดิแม้ละนายอยู่เนี่ยทุกข์ไม่เป็นดีครับตบะจักนายอยู่เนี่ยทุกข์ครับบัวอยู่อ้อมไม่สุดแล้วนี่เว้ยก็จําได้ครับ ตบะจักบาเวตบะกิสสะเนี่ยอุปัทนาปุพพะบากะเมติปွားหยอดเมสุดะกะจังเด้ดิชินจักชินบ่แกนดาเพียงโอกะอนาเมยเพิ่นปွားจักสุดอเกสิเจนุยาระพะยะฮอเรคะนังงาบาสิเดอนุยาระคะนังงาบาสิรคะนังงาบาสุดะตับเปติงการะอนิจจะเรกะคะนังงาบาบาบาเล ตบะเป็นกาลอนิจจะเดกะสรุปดิเดมปุคคตัวปาติครับရှင်းมั้ยดาเป็นดิเดมมาดกาธรรมะดิอุปมาเมสึกกะเลลောบะสึกกะเลกูจี้ไล่ซานเนี่ยอุปาทานมั่นเนี่ยจี้ไล่ซานชิบิไม่เป็ดล่ะครับดาเป็นอนิจจะล่ะอนิจจะล่ะโลภะสึกกะเลอ่ะเอริอนิจจะเป็ดแล้วโลภะสึกกะเลกูทุกข์โลสมนาทุกข์โลสมนาครับเอริทุกข์เป็ดแล้วอนิจจะทุกข์เป็ดแล้วโลภะสึกกะเลอ่ะดกาจอย นักกุงงาง้าวษาลุติ้งเป็ดลุยะบะครับเอริต้องเจชื่อออกมั้ยครับสรุปสกาชี้มั้ยลุชี้เนี่ยดาพระองค์เช่นเค้าเนี่ยรู้ชื่อออกมาดิรู้ชื่อมั้ยเนี่ยดาเลียผิดๆเด้ผิดๆเด้รู้ติ้งเนี่ยโหอกุบาซอครับตบะจักผิดๆเด้ผิดๆเด้รู้ตัญญาเนี่ยมาตาเมียงชุ่นี่บะแกดาเป็นดอดะสึกเลปอลาเลบาลุจักมั้ย แกดาเป็นสังฆารมะโลขันธ์5บาสรุงมาผิดเปลี่ยนมาตะบาบาสิเด้อนิสสวัตตติงคาระมาตะบาบาสิเด้อบ่ามาไม่ใช่ผู้สระเตชะบ่ล่ะเอ้อนิสสล่ะสิเด้อสรุปแกดาเนี่ยชินุฏาชินุยาระพะยะไม่เด้อแม้กว่าเด้อขันธ์5บาเด้อก็อยู่เป็ดขันธ์5กูเว้ยขันธ์5บาสรุงมาอาลุ ဘယ်ဟာကိုပုပ်ကိုဆုံမလို့မေးလိုက်တယ်ပါတယ်ပါပါဘုရားတတ္တဝါပါတယ်ပါပါဘုရားဒါပြန်တတ္တဝါသင်ဖြစ်သေးသလားလို့ဆိုတဲ့ဆရာဟာတတ္တဝါမှမရှိပဲရှိပါဘုရားခန္ဓာနဲ့ဖြစ်ပြပဲရှိပါဘုရားခန္ဓာဒီဖြစ်ပြပဲရှင်းကြခန္ဓာဒီဖြစ်ပြပြတဲ့အိဋ္ဌပဲဒါပြန်ဒီခန္ဓာကိုပဲတတ္တဝါလို့ဆိုနိုင်လေရှိပါဘုရား ခန္ဓာငါးပါးမှာတပါးကိုတတ္တဝါကရှိသေးတယ်ရှိပါဘူးခန္ဓာငါးပါးအပေါင်းကိုတတ္တဝါလို့ဆိုနေရလားရှိပါဘူးခန္ဓာငါးပါးမှာတပါးကိုတခြားတတ္တဝါရှိသေးတယ်ရှိပါဘူးအဲ့ဒီလိုဟောလိုက်တဲ့အခါကျတော့မှာဟေးအနုရာရမင်းသိသေးချာချာမှတ်ပါခန္ဓာလေးတစ်ခုဖြစ်လာတာဒုက္ခဖြစ်တာကွာခန္ဓာလေးပြတ်သွားတာဒုက္ခပြတ်တာကွာဒါပဲရှိတယ်မင်းသိချာရှုဖះခိုင်နေ ตบอกป่ะจ้ะขันธ์5นี้ผิดล่ะล่ะทุกข์ผิดล่ะขันธ์5นี้ผิดจ้ะจริงเลยตะกะธรรมะนี่คนน่ะเปล่าแกบอกว่าชื่อจ้องทุกข์น่ะผิดชื่อทุกข์ใช่ป่ะเลยสรุปโกงเลยคนน่ะสระติ้งไก่พอล่ะบาบาใช่ป่ะเลยผิดจ้องน่ะผิดชื่อใช่แล้วกูผิดชื่อขันธ์5มาสรุปบาติสสาเลยแล้วเนี่ยผิดแล้วบาติสสาสมนูผิดแล้วเอ้ อนุญาตอ่ะแม้นิกาลุษิญเพียงตัตตนยาลงมาผิดทุกข์เปียทุกข์นี่ล่ะရှိတယ်เบ้มาตัตวะเตยผิดเตยล่ะဆိုတာเมนสิ้นล่ะซันเนี่ยป่ะล่ะทุกข์ผิดทุกข์เปียตาบาရှိတယ်ตัตวะป่าเตยป่ะครับตัตวะเตยไม่ผิดดอกล่ะဆိုတာก็ရှိเตยล่ะရှိပါครับตัตวะเตยแล้วရှင်ผิดสีได้แล้วไม่ผิดสีได้แล้วဆိုတာก็ตัตวะเตยแล้วရှင်ไม่ผิดสีหมုပ်ผิดสีอย่างอย่างเว้ยลูกก็ ดูโลกตัตตระอุเสระอมราวิเคปะอันตนานิกะเดชิเดชิ4မျိုးเมไล่ตาบาตัตวะเตยผิดเตยล่ะဆိုတာก็ตัตตระเดชิเมไล่
ဘဒ္ဒဝါဒေယံမဖြစ်တော့ဘူးလားလို့မေးတာကဘဒ္ဒဝါဒေယံဖြစ်စီတယ်လဲမဖြစ်စီတယ်လဲလားဆိုတာကအန္တန္တဏိကဒိဋ္ဌိနော်ဘဒ္ဒဝါဒေယံမဖြစ်စီမဟုတ်ဖြစ်တယ်အောင်ရှိသေးတယ်ဆိုတာအမရာဝိခေပဒိဋ္ဌိအဲ့ဒီဒိဋ္ဌိလေးမျိုးမေးလိုက်တာဒကာရမတို့ခမရတို့ကတော့ဘုရောဖြစ်တာလဲဘာသစ္စာပြတ်တာလဲဟုတ်ခန္ဓာလေးကဖြစ်ပြီခန္ဓာလေးကပြတ်တာခန္ဓာတစ်ခုလုံးကဒုက္
ဒုက္ခကိစ္စမှာတော့ဘာရှိသေးလဲကဲပုဂ္ဂိုလ်သတ္တဝါကြံပါသေးရဲ့အေးကဲတော့ဟောလိုက်တော့နုရတာသောတာပန်သေရာဂန္နာကညာနာကြောင့်ဖြစ်သွားဒုက္ခဖြစ်ဒုက္ခပြတာကိုသူပိုင်မနေနေပြီးတော့ဒုက္ခဆုံးနေပါမြင်သွားတာပေါ့အဲ့ဒီကြရမှာဘုရားသခင်ကိုရမကြီးအနုရတာသတ္တဝါသိရင်ဖြစ်သေးသလားကွာမေးတယ် ตัตวะเป็นဖြစ်သေးတယ်လားกว่าไม่เปล่าตัตวะเป็นဖြစ်ရှိတယ်လဲမဖြစ်ရှိတယ်လဲล่ะตัตวะเป็นမဖြစ်ဒီမဟုတ်ဖြစ်တယ်အောင်ရှိသေးတယ်လားမဟုတ်ပါဘူးทุกข์ဖြစ်ဒါပဲခင်ဗျားတို့သဏ္ဍာန်ရှိခင်ဗျားတို့သဏ္ဍာန်ပါရှိပါလဲမဟုတ်ပါဘူးအဲ့ဒါလေးညာနဲ့ရှိပေး ดุขะเวดุขะปัจจามะระบาบามะไม่ใช่ผู้สรุปผิดเปียดุขะทิศาเวเอ้อล่ะทิศามีนนี่ล่ะอนิจจามีนเลยสรุปแล้วหุ้ยทิศามีนเลยสรุปแล้วครับแล้วเป็นทิศามีนเนี่ยปกติวิสสาละวิสสาละไม่ใช่ครับอ๋อวิสสาผิดล่ะพี่สรุปวิสสาผิดล่ะแล้วกูอ่ะนอกกะติงคาระกะตะกาติไม่ชุบกว่าเนี่ยสรุป อ๋อวิสสาติงคาระชุบตัวတော့นอกขันธ์ดุขะทิสสาลาได้อ๋อนี่ဥစ္စာဒီကားလို့ဆိုရင်ဖြင့်အဝိဇ္ဇာကဝိဇ္ဇာဖြစ်ပြီးသင်္ခါရကအသင်္ခါရဖြစ်သွားတော့ဒါသံသယာစခန်းတတဲ့ဒုက္ခဖြစ်ကြောင်းဒုက္ခဖြစ်ကြိုးချုပ်တာပါလားဆိုတာပေါ်လာပေါ်ပါဘူးအဝိဇ္ဇာချုပ်သွားတာဒုက္ခဖြစ်ကြောင်းချုပ်သေးဘူးလားချုပ်ပါဘူးသူသင်္ခါရပါရောယူချုပ်ရတာဘူးဒါဖြင့်ဒုက္ခဖြစ်ကြောင်းချုပ်
ဒုက္ခကိုသိမှဒုက္ခမလို့ခြင်းနဲ့မဲ့ညာလာမဒကာဓမ္မတွေတဲ့ဒုက္ခချုပ်ငြိမ့်မယ်ဒုက္ခချုပ်ငြိမ့်တော့ဒကာဓမ္မတွေသိတယ်တိုင်းတဲ့ဒုက္ခချုပ်ငြိမ့်သွားတယ်ဆိုတော့ခန္ဓာမရှိတာဒုက္ခချုပ်ငြိမ့်သွားတယ်ဆိုခန္ဓာမရှိတဲ့ခါကျတော့ဒီငကိုကြည့်နေတဲ့ညာတိဒကာဓမ္မတို့ခန္ဓာမရှိတာမမြင်ဘူး ခန္ဓာမရှိတဲ့ညာရသစ္စာမြင်တာကဒီလိုမြင်တော့ဟောအင်းဒကာဓမ္မတို့ဒုက္ခဖြစ်ကြောင်းနဲ့ဒုက္ခဖြစ်ကြောင်းမရှိဘူးသုခဖြစ်ကြောင်းနဲ့ဒုက္ခဖြစ်ကြောင်းသာရှိတော့ဒုက္ခဖြစ်ကြောင်းကပွားများတဲ့မဂ္ဂသစ္စာပွားများလို့ရတဲ့ခန္ဓာမရှိတဲ့နိဗ္ဗာန်ကြီးမြင်ရတာကဒုက္ခဖြစ်ကြောင်းဒါပြန်မဂ္ဂသစ္စာကဒုက္ခဖြစ်ကြောင်းနိဗ္ဗာန်ကဒုက္ခဖြစ်ကြောင်း ဒီဟာပဲခင်ဗျားတို့ကိုယ်ပိုင်မရဘူးအဲဒါကြောင့်ခန္ဓာတွေကကြက်ရဘူးခင်ဗျားတို့ဖြစ်ဒုက္ခပြက်ဒုက္ခရှုမှန်ပါဘူးရုပ်ကြိုက်တဲ့ရုပ်ဟာဖြစ်ပြီးပြက်တာလားမှန်ပါဘူးအင်းဖြစ်တာလည်းဒုက္ခသစ္စာပြက်တာလည်းဒုက္ခသစ္စာပဲလို့ရှုနေပါရှုပါများလို့ရှိရင်ဖြင့်ရှုတာဒီယထာဘုဒ္ဓဉာဏ်ရတာရှုလို့မြင်လာတယ်ဆိုရင်ယထာဘုဒ္ဓဉာဏ်ရတယ်အာရှုလို့မုန်းလာတယ်ဆိုရင်န
นี่ล่ะซะโดดาก็ปวงนี่แหละญาณก็ไม่เห็นไปหูล่ะไม่เห็นหรอกโอ้เด้เค้าเนี่ยรู้ตันตันบาจารย์เนี่ยตรงไม่บ่ไม่รู้หูล่ะเอ้ทุกข์ผิดจองไม่ญาณเยทุกข์ผิดโจผิดแต่นิพพานเยถ้าว่าจารย์ให้ต่อเลยสรุปว่าจะเปลี่ยนบาจารย์เสียชีได้เอ้อล่ะก็คนน่ะโอ้ก็อนามยกขึ้นดีดีสกาลนี่ไม่อ่องลงป่ะอ๋อโอ้ก็อนามยกขึ้น ဒီကံလေးမိလိုက်လို့ရှိလို့ရှိရင်တော့ဖြင့်တဲ့ခမရတို့ဩသာသနာတော်ရင်ကြုံ၍သာသနာတော်ဖြစ်တဲ့ဘုရားကြီးသားတော်အရှင်ဖြစ်ရပါတယ်ဆိုတဲ့အဓိပ္ပာယ်ရှင်းသွားတယ်သဘောကျကဲရင်လေးဒီရင်တော်ကြပါ